ܐܚܘܢܘ̈ܬܝ ܡܘܚܒ̈ܐ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ. ܓܚܬܐ ܕܝܘܚ ܒܬܦܩܐ ܥܡ ܐܘܚܕܕܐ، ܐܕܝܘܡ ܒܬ ܗܡܙܡܢ ܒܘܬ ܡܠܘܐܐ ܕܩܕܡܝܘܬܐ ܐܘ ܡܢܕܝܢ̈ܐ ܡܩܕܡܢ̈ܐ، ܡܘܕܝ ܝܢܐ ܐܢ أولويات ܕܝܢ ܓܘ ܚܝܘܬܢ، ܘܐܚܢܢ ܗܡܙܘܡܐ ܓܘ ܫܪܝܬܐ ܕܐܗܐ ܫܢܬܐ، ܡܘܕܝ ܝܢܐ ܐܢ priority ܕܝܢ ܩܕ ܐܢܐ ܡܨܢ ܡܪܝܙܢ ܠܗ. ܘܡܥܢܝܘܗ ܐܝܬܢ ܡܢܕܝܢ̈ܐ ܐܢܢܩܝ̈ܐ ܘܪܒܐ ܐܢܢܩܝ̈ܐ ܘܐܢܢܩܝ̈ܐ، ܘܐܝܬܢ ܒܘܫ ܒܨܘܪܐ ܡܢ ܐܢܢܩܝܘܬܐ ܓܘ ܕܐܢ ܡܢܕܝܢ̈ܐ ܕܐܚܢܢ ܕܟܐ ܚܝܚ ܠܗ ܝܘܡܐܝܬ. ܐܝܢܐ ܥܕܢܐ ܕܡܪܝܙܢ ܠܗ ܘܝܕܥܢ ܛܝܡܐ ܕܝܗܝ ܘܕܐܟܝ ܡܪܝܙܢ ܠܗ ܓܘ ܚܝܘܬܝ، ܐܗܐ ܒܬ ܡܢܬܝܢ ܓܘ ܝܘܡܝ، ܡܢܬܝܢ ܓܘ ܕܐܗܐ ܫܢܬܐ، ܒܬ ܡܚܢ ܠܕܗܘ ܢܝܫܐ. ܘܒܬ ܗܡܙܡܚ ܒܘܬ ܚܙܘܐ ܐܘ vision، ܐܝܢܐ ܐܕܝܘܡ ܗܡܙܘܡܚ ܡܢ ܗܡܙܡܬܢ ܠܩܕܡܝܘܬܐ ܐܘ ܡܢܕܝܢ̈ܐ ܡܩܕܡܢ̈ܐ ܓܘ ܚܝܘܬܢ. ܚܕ ܝܘܡܐ ܡܢ ܝܘܡܢ̈ܐ، ܚܕ ܡܢ ܕܐܢܝ ܢܛܘܪ̈ܐ ܕܗܘ lighthouse، ܐܘ ܒܪܩܐ ܕܠܗܝ ܠܡܪܙܐ ܕܝܡܐ، ܩܕ ܓܡܝ ܝܕܥ ܐܘܪܚܐ ܕܐܟܝ ܐܙܠܐ ܠܕܗܝ ܡܪܙܐ ܩܕ ܠܐ ܬܠܩܐ ܓܘ ܝܡܐ. ܦܐ ܚܕ ܝܘܡܐ ܡܢ ܝܘܡܢ̈ܐ، ܐܢܝ ܗܡܫܐ ܝܗܒܝ ܠܗ ܩܐ ܕܗܘ ܢܛܘܪܐ ܝܪܚܐܝܬ ܙܝܬܐ ܩܕ ܡܠܗܐ ܗܘ ܫܪܓܐ. ܐܝܢܐ ܚܕ ܝܘܡܐ ܡܢ ܝܘܡܢ̈ܐ ܝܗܘܐ ܪܒܐ ܩܪܬܐ، ܣܢܝܩܐ ܝܗܘܐ ܚܕܐ ܒܟܬܐ ܐܪܡܠܬܐ، ܠܝܬ ܗܘܐ ܠܗ ܒܣ ܚܕ ܒܪܘܢܐ، ܦܐ ܐܡܝܪܗ ܩܬܗ ܚܕܟܐ ܗܒܠܝ ܙܝܬܐ ܣܒܒ ܠܝܬ ܠܝ ܙܝܬܐ. ܝܗܒ ܠܗ ܚܕܟܐ ܚܛܝܬܐ، ܐܡܝܪܗ، ܘܒܬܪ ܗܕܟ ܐܬܐ ܠܗ ܚܕ ܐܢܫܐ ܐܚܪܢܐ ܒܬܪ ܚܕ ܫܒܬܐ، ܝܗܒ ܠܗ ܚܕܟܐ ܗܡܢܐ ܩܬܗ. ܐܝܢܐ ܓܘ ܦܪܩܬܐ ܕܝܪܚܐ، ܬܪܝ ܝܘܡܢ̈ܐ ܠܐ ܡܨܝ ܠܗ ܡܠܗܐ ܗܘ ܫܪܓܐ. ܓܘ ܝܘܡܐ ܐܚܪܝܐ ܕܝܪܚܐ، ܐܬܐ ܠܗ ܓܡܝ ܡܠܝܬܐ ܡܢ ܐܢܫ̈ܐ، ܠܐ ܝܕܥ ܠܗ ܐܘܪܚܐ ܐܝܟܐ ܝܠܗ، ܒܣ ܒܝܕܥܝܐ ܝܠܗ ܕܘܠܗ ܠܐܟܐ ܗܝ ܕܘܟܬܐ. ܦܐ ܓܘ ܐܘܪܚܐ ܕܗܘ ܒܐܙܠܐ ܬܩܬ ܠܗ ܠܚܕ ܟܐܦܐ، ܠܚܕ ܩܝܐ، ܘܢܦܠ ܠܗ، ܓܪܩ ܠܗ ܗܝ ܓܡܝ، ܘܪܒܐ ܡܢ ܕܐܢܝ ܓܢܬ̈ܐ ܡܝܬ ܠܗܘܢ. ܒܣܒܒ ܕܗܘ ܐܢܫܐ ܕܠܐ ܝܕܥ ܠܗ ܡܘܕܝ ܝܠܗ ܗܘ ܡܢܕܝ ܡܩܕܡܢܐ ܓܘ ܚܝܘܬܗ. ܥܕܢܐ ܕܐܬܐ ܠܗ ܣܚܣܘܝܐ، ܐܡܝܪܗ ܐܚܢܢ ܟܠ ܝܪܚܐ ܝܗܒܚ ܠܘܟ ܙܝܬܐ ܚܕ ܝܪܚܐ، ܩܡܘ ܥܒܕ ܠܘܟ ܗܕܟܐ؟ ܐܡܝܪܗ ܠܐ ܡܠܝ ܠܗ ܣܒܒ ܗܕܟܐ ܥܒܕ ܠܝ. ܐܡܝܪܗ ܐܢܬ ܐܬܝܐ ܬܡܐ ܩܐ ܚܕ ܢܝܫܐ، ܐܢܬ ܐܝܬ ܠܐܟܐ ܩܐ ܚܕ ܢܝܫܐ ܓܪܓ ܥܒܕܬ. ܝܠܗ ܗܘ ܡܢܕܝ ܡܩܕܡܢܐ ܕܓܘ ܚܝܘܬܘܟ ܬܡܐ، ܝܠܗ ܩܕ ܡܠܗܝܬ ܠܗ ܐܘܐ light، ܐܘܐ ܒܪܩܐ، ܩܕ ܐܢܫ̈ܐ ܠܐ ܡܝܬܝ. ܐܕܝܘܡ ܝܘܡܐ ܐܚܢܢ ܐܝܬܢ ܪܒܐ ܡܢܕܝܢ̈ܐ ܓܘ ܚܝܘܬܢ، ܐܝܬܢ ܡܢܕܝܢ̈ܐ، ܐܝܟ ܕܐܡܪܚ أولوية وثانوية، ܡܢܕܝܢ̈ܐ ܪܒܐ ܡܩܕܡܢ̈ܐ ܝܢܐ، ܪܒܐ ܐܢܢܩܝ̈ܐ ܝܢܐ، ܐܝܢܐ ܐܝܬܢ ܡܢܕܝܢ̈ܐ ܚܕܟܐ ܠܐ ܝܢܐ ܐܢܢܩܝ̈ܐ، ܘܐܝܬܢ ܚܕܟܡܐ ܐܬܝ ܓܘ ܚܝܘܬܢ ܗܕܟܐ. ܩܐ ܗܕܟ ܓܪܓ ܗܘܚ ܗܫܝܪ ܩܐ ܕܐܗܐ ܫܢܬܐ ܩܕ ܠܐ ܐܙܠܐ ܗܕܟܐ ܚܪܝ، ܘܝܘܡܢ ܟܐ ܬܠܩ ܦܠܦܝܬܐ، ܘܐܚܢܢ ܬܚܡܘܢܐ ܩܕ ܥܒܕܚ ܚܕ ܡܢܕܝ ܢܝܫܢ، ܩܕ ܡܛܚ ܠܕܗܘ ܡܢܕܝ ܕܐܢܢܩܝܐ، ܐܝܢܐ ܡܢܕܝܢ̈ܐ ܐܚܪ̈ܢܐ ܥܒܪܝ ܓܘ ܩܨܬ. ܠܐ ܒܣ ܗܕܟ، ܐܚܢܢ ܡܚܕܐ 300 ܐܢ ܢܘܢ̈ܐ ܓܘܪ̈ܐ، حوت، ܒܘܫ ܐܡܪܚ ܠܗ، ܥܒܪܗ ܓܘ ܚܕ خليج، ܓܘ ܚܕ gulf، ܘܡܝܬ ܠܗܘܢ، ܠܐ ܡܨܝ ܠܗܘܢ ܦܠܛܝ. ܦܐ ܐܬܐ ܠܗ ܣܚܣܘܝܐ ܩܡܘܕܝ ܐܢ ܡܝܬ ܠܗܘܢ. ܝܕܥ ܠܗܘܢ بأنه ܐܝܬ ܗܘܐ ܢܘܢܝܬ̈ܐ ܙܥܘܪ̈ܐ، ܦܐ ܐܢ ܢܘܢ̈ܐ ܓܘܪ̈ܐ ܒܪܚܛܐ ܒܬܪ ܕܐܢ ܢܘܢܝܬ̈ܐ ܙܥܘܪ̈ܐ. ܦܐ ܒܚܕ مقالة، article، ܒܐܡܪܐ ܝܠܗ ܐܢ ܚܝܘܢ̈ܐ ܓܘܪ̈ܐ ܚܫ ܠܗ ܠܡܘܬܐ ܒܣܒܒ ܢܦܠ ܠܗܘܢ ܒܬܪ ܚܕܟܡܐ ܢܘܢܝܬ̈ܐ ܙܥܘܪ̈ܐ. ܐܕܝܘܡ ܝܘܡܐ ܐܚܢܢ ܒܬܪ ܡܘܕܝ ܝܘܚ ܒܢܦܠܐ؟ ܩܐ ܗܕܟ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܠܐ ܢܦܠܚ ܒܬܪ ܡܢܕܝܢ̈ܐ ܠܐ ܝܢܐ ܐܢܢܩܝ̈ܐ. ܓܪܓ ܝܕܥܚ ܐܚܢܢ ܢܝܫܢ ܐܝܟܐ ܝܠܗ، ܘܩܕ ܡܨܚ ܡܛܚ ܬܡܐ. ܘܐܢܐ ܗܘܝ ܠܐܠܗܐ ܝܠܗ ܩܕ ܐܚܢܢ ܡܨܚ ܡܛܚ ܠܕܗܘ ܡܢܕܝ ܕܒܥܝܚ ܠܗ. ܐܝܢܐ ܚܕܐ ܩܨܬ ܐܚܪܝܬܐ ܒܬ ܗܩܢܘܟܘܢ. ܒܘܩܪܝ، ܩܡܘܕܝ ܗܘ مدرب ܕسيرك ܕܥܒܪ ܘܒܐܝܕܗ كرسي ܩܕ ܡܬܒ ܠܗ ܒܝܢܗ ܘܒܝܢ ܕܗܘ ܐܪܝܐ؟ ܓܘܘܒ ܐܘ ܦܘܢܝܐ ܠܕܐܗܐ ܪܒܐ easy ܝܠܗ. ܣܒܒ ܗܘ ܐܪܝܐ ܟܐ ܓܫܩ ܠܐܪܒܥܐ ܐܩܠܬ̈ܐ ܦܝ ܬܠܩܐ ܥܠܗ، ܠܐ ܝܠܗ ܒܝܕܥܝܐ ܐܝܢܝ ܡܘܕܝ ܐܩܠܐ ܡܢ ܐܩܠܬ̈ܐ ܕܐܘܐ كرسي ܓܫܩ. ܦܐ balance ܕܝܗ ܟܐ ܬܠܩܐ. ܩܐ ܗܕܟ ܡܨܐ ܙܒܛܢ ܠܐܪܝܐ ܗܘ ܐܢܫܐ ܕܝܠܗ ܗܘ مدرب. ܐܕܝܘܡ ܝܘܡܐ ܣܛܢܐ، ܐܗܘܠܬܐ، ܚܝܘܬܐ، ܒܠܓܢ ܝܢܐ ܒܪܒܐ ܡܢܕܝܢ̈ܐ، ܐܝܢܐ ܣܢܝܩܘܬܢ ܠܚܕ ܡܢܕܝ ܝܠܗ. ܗܘ ܡܢܕܝ ܩܕܡܝܐ ܝܠܗ ܡܪܢ ܝܫܘܥ ܡܫܝܚܐ. ܗܘ ܡܢܕܝ ܕܬܪܝ، ܓܪܓ ܝܕܥܚ ܡܘܕܝ ܝܢܐ ܐܢ ܡܢܕܝܢ̈ܐ ܡܩܕܡܢ̈ܐ ܓܘ ܚܝܘܬܢ. ܘܐܗܐ ܒܬ ܗܡܙܡܢܗ ܓܘ ܕܗܝ episode ܐܚܪܬܐ، ܐܠܐ ܬܡܢܬܐ، ܝܗܒܢܘܟܘܢ opinion ܕܝܝ ܡܘܕܝ ܝܠܗ ܗܘ ܡܢܕܝ ܡܩܕܡܢܐ ܓܘ ܚܝܘܬܝ ܐܠܐ ܬܡܢܬܐ. ܡܪܝܐ ܒܪܟ ܠܘܟܘܢ ܐܚܘܢܘ̈ܬܝ، ܘܗܘܐ ܡܢܘܟܘܢ. ܦܘܫܘܢ ܒܫܝܢܐ.